ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܓܘ ܕܐܗܐ ܚܠܩܬܐ ܕܝܠܗ ܕ19 ܒܬ ܚܙܚ ܗܘ ܚܠܦܫܡܐ ܐܚܪܝܐ ܕܝܠܗ ܚܠܦܫܡܐ ܕܩܢܝܘܬܐ، ضمير التملك، possessive pronoun. ܟܐ ܦܐܫ ܩܪܝܐ ܕܩܢܝܘܬܐ ܡܣܒܒ ܟܐ ܡܕܥ ܥܠ ܡܢܕܝ ܕܐܝܬܠܗ ܚܕ ܩܢܘܡܐ، ܝܥܢܝ ܡܢܕܝ ܕܩܢܝܐ ܝܠܗ. ܘܟܐ ܕܒܫ ܚܕ ܪܝܫܐ ܒܫܡܐ ܐܚܟܝ ܘܠܐ ܒܣܘܥܪܢܐ، ܐܝܟ ܕܝܠܗ ܚܠܦܫܡܐ ܦܪܨܘܦܝܐ. ܐܦܢ ܟܐ ܕܡܐ ܥܠܗ. ܝܥܢܝ ܚܠܦܫܡܐ ܦܪܨܘܦܝܐ ܘܚܠܦܫܡܐ ܩܢܝܘܬܐ ܘܚܠܦܫܡܐ ܦܪܨܘܦܝܐ ܕܒܝܫܐ ܘܚܠܦܫܡܐ ܕܩܢܝܘܬܐ ܬܪܘܝܗܝ ܟܐ ܕܡܝ ܠܚܕܕܐ. ܘܐܝܢܐ ܬܦܘܬ ܒܝܠܝܗܝ ܝܠܗ ܩܕ ܚܠܦܫܡܐ ܦܪܨܘܦܝܐ ܟܐ ܕܒܫ ܒܣܘܥܪܢܐ، بفعل، ܒ verb ܐܚܟܝ. ܐܝܢܐ ܚܠܦܫܡܐ ܕܩܢܝܘܬܐ ܟܐ ܕܒܫ ܒܫܡܐ ܐܚܟܝ. ܚܠܦܫܡܐ ܕܩܢܝܘܬܐ ܐܢܝ ܝܢܐ: ܩܐ ܦܪܨܘܦܐ ܩܕܡܝܐ ܚܕܢܝܐ ܐܘܪܙܐ ܘܢܩܒܐ ܝܠܗ ܚܕ ܝܘܕ ܚܒܝܨܬܐ. ܝܘܕ ܚܒܝܨܬܐ. ܘܐܬܘܬܐ ܕܩܕܡ ܡܢܗ، ܩܕܡ ܕܐܗܐ ܚܠܦܫܡܐ، ܒܗܘܝܐ ܚܒܝܨܬܐ ܡܢ ܟܠ ܦܪܘܣ. ܒܬ ܫܩܠܐ ܚܒܨܐ ܐܬܘܬܐ ܕܩܕܡ ܡܢܗ. ܗܠܒܬ ܡܣܒܒ ܐܗܐ ܝܠܗ ܓܢܗ ܚܕ ܚܒܨܐ، ܦܐܬܘܬܐ ܕܩܕܡ ܡܢܗ ܒܬ ܫܩܠܐ ܠܗ ܚܒܨܐ. ܐܝܟ ܒܒܝ، ܒܝܬܝ، ܐܝܢ ܒܒܐ ܝܠܗ، ܒܒܐ ܦܐܫ ܒܒܝ، ܒܝܬܝ، ܒܬܝ، ܐܝܕܝ، ܐܝܕܬܝ ܘܫܪܟܐ. ܒܒܐ ܕܝܝ، ܒܝܬܐ ܕܝܝ. ܐܘܟܝ. ܚܪܬܐ ܩܐ ܦܪܨܘܦܐ ܬܪܝܢܐ ܚܕܢܝܐ ܐܘܪܙܐ ܐܚܟܝ ܐܝܬܠܢ ܟܦ ܪܟܝܟܬܐ، ܝܥܢܝ ܟܦ ܚܘܬܗ ܛܦܐ ܓܘܪܐ. ܘܐܬܘܬܐ ܕܩܕܡ ܡܢܗ ܟܐ ܗܘܝܐ ܗܡܫܐ ܪܒܝܨܬܐ، ܡܣܡܚ ܒܠܢ. ܟܐ ܗܘܝܐ ܗܡܫܐ ܪܒܝܨܬܐ، ܟܐ ܫܩܠܐ ܪܒܨܐ. ܐܝܟ ܒܒܘܟ، ܡܢ ܒܒܐ ܦܝܫܐ ܒܒܘܟ، ܒܝܬܘܟ، ܒܬܘܟ، ܐܝܕܘܟ، ܐܝܕܬܘܟ ܘܫܪܟܐ. ܩܐ ܐܘܪܙܐ ܐܚܟܝ، ܦܪܨܘܦܐ ܕܬܪܝ ܩܐ ܐܘܪܙܐ. ܟܦ ܪܟܝܟܬܐ ܝܘܕ ܩܐ ܦܪܨܘܦܐ ܕܬܪܝ ܚܕܢܝܐ ܢܩܒܐ ܐܚܟܝ، ܢܩܒܬܢܝܐ. ܘܐܬܘܬܐ ܕܩܕܡ ܡܢܗ ܟܐ ܗܘܝܐ ܗܡܫܐ ܙܩܝܦܬܐ، ܟܐ ܫܩܠܐ ܙܩܦܐ. ܐܝܟ ܒܒܟ، ܒܒܟ، ܡܢ ܒܒܐ ܒܒܟ، ܒܝܬܟ، ܒܬܟ، ܐܝܕܬܟ، ܐܝܕܟ، ܐܝܕܬܟ، ܫܡܟ، ܫܡܢܟ ܘܫܪܟܐ. ܩܐ ܦܪܨܘܦܐ ܕܬܠܬܐ ܐܘܪܙܐ ܐܚܟܝ ܚܕܢܝܐ، ܗܐ ܫܠܝܬܐ. ܗܐ ܫܠܝܬܐ، ܐܗܐ ܝܠܗ ܚܠܦܫܡܐ ܩܐ ܦܪܨܘܦܐ ܕܬܠܬܐ ܚܕܢܝܐ ܐܘܪܙܐ ܐܚܟܝ. ܘܐܬܘܬܐ ܕܩܕܡ ܡܢܗ ܟܐ ܗܘܝܐ ܝܢ ܙܠܡܬܐ ܝܪܝܟܐܝܬ، ܝܢ ܙܠܡܐ ܝܪܝܟܐ ܦܫܝܩܐ ܩܫܝܐ، ܝܢ ܪܒܝܨܬܐ، ܝܢ ܪܒܨܐ. ܐܝܟ ܒܒܗ، ܒܒܐ ܕܝܗ، ܝܢ ܒܒܘ، ܒܒܘ، ܒܒܐ ܕܝܗ. ܒܝܬܗ، ܝܢ ܒܝܬܗ. ܒܬܗ، ܝܢ ܒܬܗ. ܐܝܕܗ، ܝܢ ܐܝܕܗ. ܐܝܕܬܗ، ܝܢ ܐܝܕܬܗ. ܝܥܢܝ ܠܐܟܐ ܐܝܬܠܢ ܬܪܝ versions، ܬܪܝ ܐܣܟܝܡ̈ܐ ܩܐ ܕܐܗܐ ܚܠܦܫܡܐ. ܩܐ ܦܪܨܘܦܐ ܬܠܝܬܝܐ ܚܕܢܝܐ ܢܩܒܐ ܐܝܢܐ، ܐܝܬܠܢ ܗܐ ܒܪܝܫܗ ܛܦܐ ܓܘܪܐ. ܗܐ ܒܪܝܫܗ ܚܕ ܛܦܐ ܓܘܪܐ. ܘܐܬܘܬܐ ܕܩܕܡ ܡܢܗ ܟܐ ܗܘܝܐ ܝܢ ܙܩܝܦܬܐ، ܝܢ ܡܙܩܦܐ، ܝܢ ܪܘܝܚܬܐ، ܝܢ ܪܘܚܐ. ܐܝܟ ܒܒܗ، ܝܢ ܒܒܘ. ܒܒܗ، ܝܢ ܒܒܘ. ܒܝܬܗ، ܝܢ ܒܝܬܗ. ܒܬܗ، ܝܢ ܒܬܗ. ܐܝܕܗ، ܝܢ ܐܝܕܗ. ܐܝܕܬܗ، ܝܢ ܐܝܕܬܗ. ܚܙܝܬܘܢ ܐܝܡܢ ܕܐܡܪܚ ܒܒܐ، ܐܢ ܠܐ ܦܠܛܚ ܠܗ ܗܐ، ܐܢܫܐ ممكن ܐܡܪ ܒܒܐ، ܝܥܢܝ ܒܒܐ، ܠܐ ܒܒܐ ܕܗܝܟ ܚܕ ܠܐ، ܒܒܐ ܐܚܟܝ ܫܡܐ. ܐܝܢܐ ܐܢ ܐܡܪܚ ܒܒܘ، ܠܝܬܢ ܠܐܟܐ ܫܟ. ܝܕܥܚ ܩܕ ܒܒܐ ܕܝܗ، ܒܒܐ ܕܒܪܬܐ، ܝܥܢܝ ܐܝܬܢ ܒܬܪܗ ܐܗܐ ܗܐ ܡܪܐ ܕܛܦܐ. ܐܝܢܐ ܠܐܟܐ ܐܘܦܢ ܐܡܪܚ ܒܒܐ، ܒܒܐ ܓܪܓ ܦܠܛܚ ܠܗ ܗܐ، ܒܒܐ. ܐܝܢܐ ܗܝܟ ܚܕ ܠܐ ܥܒܕ ܠܗ. ܐܝܬܢ ܚܕܟܡܐ ܡܢ ܕܐܢܝ ܣܘܪ̈ܝܐ ܕܕܫܬܐ ܟܐ ܬܢܝ ܒܒܗ. ܚܐ، ܚܐ ܟܐ ܥܒܕܝ ܠܗ، ܝܥܢܝ ܟܐ ܦܠܛܝ ܠܗ ܡܐܟ ܚܐ. ܒܒܗ. ܩܕ ܝܕܥܝ ܩܕ ܒܒܐ، ܒܒܐ ܕܝܗ، ܒܒܐ ܕܝܗ ܝܠܗ ܕܚܕܐ ܒܪܬܐ، ܕܚܕܐ ܢܩܒܐ. ܠܐ ܝܠܗ ܒܒܐ ܐܚܟܝ، ܒܒܐ ܕܟܠ. ܒܝܬܗ ܝܢ ܒܝܬܗ. ܒܬܗ ܝܢ ܒܬܗ. ܐܝܕܗ ܝܢ ܐܝܕܗ. ܐܝܕܬܗ ܝܢ ܐܝܕܬܗ. ܐܘܟܝ. ܐܝܢܐ ܩܐ ܦܪܨܘܦܐ ܩܕܡܝܐ ܣܓܝܐܢܝܐ، ܗܠ ܐܕܝܐ ܚܕܢܝܐ. ܐܕܝܐ ܣܓܝܐܢܝܐ، ܦܪܨܘܦܐ ܩܕܡܝܐ ܣܓܝܐܢܝܐ، ܩܐ ܐܘܪܙܐ ܘܢܩܒܐ ܐܝܬܠܢ ܚܕ ܦܨܠܐ، ܐܝܟ ܠܗ ܒܫܡܐ، ܗܢܘ ܕܝܢ ܝܠܗ ܚܕ ܢܘܢ ܫܠܝܬܐ. ܚܕ ܢܘܢ ܫܠܝܬܐ. ܐܝܢܐ ܐܬܘܬܐ ܕܩܕܡ ܡܢܗ ܓܪܓ ܫܩܠܐ ܦܬܚܐ ܗܡܫܐ. ܐܘܦܢ ܗܘ ܫܡܐ ܝܠܗ ܚܕܢܝܐ ܝܢ ܝܠܗ ܣܓܝܐܢܝܐ. ܐܝܟ ܒܒܢ. ܒܒܢ، ܒܒܘ̈ܬܢ، ܗܪ ܗܘ ܡܢܕܝ. ܗܪ ܢܘܢ ܫܠܝܬܐ. ܒܒܢ، ܒܒܘ̈ܬܢ، ܒܝܬܢ، ܒܬܢ، ܐܝܕܢ، ܐܝܕܬܢ، ܫܡܢ، ܫܡܢܢ. ܐܘܟܝ؟ ܒܘܬ ܕܐܗܐ ܦܬܚܐ. ܐܝܬܢ ܚܕܟܡܐ ܟܐ ܚܫܒܝ، ܟܐ ܡܬܝ ܙܩܦܐ ܐܢ ܗܘܐ ܐܗܐ ܒܝܬܐ. ܐܢ ܗܘܝ ܒܬ̈ܐ، ܝܥܢܝ ܪܒܐ ܒܬ̈ܐ، ܟܐ ܡܬܝ ܙܠܡܐ ܒܬܢ، ܒܬܢ ܟܐ ܡܬܝ ܚܕ ܢܘܢ ܕܐ، ܐܝܟ ܠܫܢܐ ܥܬܝܩܐ. ܠܐ، ܐܚܢܢ ܓܘ ܠܫܢܐ ܕܪܝܐ ܝܠܗ ܒܬ ܫܩܠܐ ܦܬܚܐ ܐܬܘܬܐ ܕܩܕܡ ܡܢܗ، ܐܢ ܗܘܝܐ ܢܩܒܐ ܝܢ ܐܘܪܙܐ، ܝܢ ܗܘܝܐ، ܝܢ ܗܘ ܫܡܐ، ܗܐ، ܫܡܐ ܕܩܕܡ ܡܢܗ، ܝܢ ܗܘܐ ܐܗܐ ܫܡܐ ܚܕܢܝܐ ܝܢ ܗܘܐ ܣܓܝܐܢܝܐ، ܠܝܬ ܠܗ ܬܦܘܬ. ܗܡܫܐ ܐܬܘܬܐ ܐܚܪܝܬܐ ܕܩܕܡ ܡܢ ܕܐܝܐ ܢܘܢ ܫܠܝܬܐ ܒܬ ܗܘܝܐ ܦܬܝܚܬܐ، ܡܪ ܦܬܚ. ܐܘܟܝ. ܐܕܝܐ ܩܐ ܦܪܨܘܦܐ ܬܪܝܢܐ ܣܓܝܐܢܝܐ. ܐܘܪܙܐ ܘܢܩܒܐ ܐܘܦ ܠܐܟܐ ܚܕ ܝܠܗ. ܚܘܢ، ܟܦ ܪܟܝܟܬܐ ܘܟܦ ܘܘ ܪܘܚܐ ܢܘܢ. ܟܦ ܪܟܝܟܬܐ ܘܘ ܪܘܚܐ ܢܘܢ. ܐܗܐ ܗܓܝܢܐ ܚܘܢ، ܚܘܢ، ܚܘܢ. ܘܐܬܘܬܐ ܕܩܕܡ ܡܢܗ ܟܐ ܗܘܝܐ ܗܡܫܐ ܪܘܝܚܬܐ ܗܠܒܬ، ܣܒܒ ܐܗܐ ܐܢܐ، ܠܐ، ܡܚܠܝܬܐ ܠܐ. ܗܡܫܐ ܒܗܘܝܐ ܪܘܝܚܬܐ، ܒܗܘܝܐ ܪܘܝܚܬܐ. ܠܝܬ ܠܢ ܫܘܠܐ ܒܝܕܝܗ، ܐܝܢ ܐܬܘܬܐ ܕܩܕܡ ܡܢܗ ܒܬ ܗܘܝܐ ܪܘܚܐ. ܠܐܟܐ ܙܐ ܚܕܟܡܐ، ܐܢ ܗܘܐ ܗܘ ܫܡܐ ܚܕܢܝܐ ܟܐ ܡܬܝ ܙܩܦܐ، ܒܝܬܘܟܘܢ، ܒܝܬܘܟܘܢ، ܟܐ ܬܢܝ ܚܕ، ܘܚܕ ܘܘ ܫܠܝܬܐ ܟܐ ܡܬܝ ܩܡ ܟܦ. ܠܐ، ܠܐ ܝܠܗ ܕܘܙ. ܐܬܘܬܐ ܕܩܕܡ ܡܢܗ ܗܡܫܐ ܒܗܘܝܐ ܪܘܝܚܬܐ. ܐܢ ܗܘܐ ܗܘ ܫܡܐ ܚܕܢܝܐ، ܐܘܪܙܐ ܢܩܒܐ، ܣܓܝܐܢܝܐ، ܐܘܪܙܐ ܢܩܒܐ، ܗܡܫܐ ܪܘܚܐ. ܐܝܟ ܒܒܘܟܘܢ، ܒܝܬܘܟܘܢ، ܒܬܘܟܘܢ، ܐܝܕܘܟܘܢ، ܐܝܕܬܘܟܘܢ، ܒܒܘ̈ܬܘܟܘܢ. ܠܝܬ ܠܗ ܬܦܘܬ، ܐܘܪܙܐ ܢܩܒܐ ܣܓܝܐܢܝܐ ܚܕܢܝܐ ܫܡܐ ܒܬ ܫܩܠ ܪܘܚܐ، ܐܝ ܐܬܘܬܐ ܐܚܪܝܬܐ ܡܩܕܡ ܕܐܗܐ ܚܠܦܫܡܐ ܚܘܢ، ܕܝܠܗ ܚܠܦܫܡܐ ܕܦܪܨܘܦܐ ܣܓܝܐܢܝܐ ܐܘܪܙܐ ܢܩܒܐ ܬܪܝܢܐ. ܚܪܬܐ ܩܐ ܦܪܨܘܦܐ ܬܠܝܬܝܐ، ܐܘܪܙܐ ܘܢܩܒܐ ܣܓܝܐܢܝܐ، ܐܝܬܠܢ ܝܢ ܝܘܕ ܒܢܘܫܗ، ܝܢ ܝܘܕ ܗܐ ܝܘܕ. ܝܢ ܝܘܕ ܒܢܘܫܗ، ܝܢ ܝܘܕ ܗܐ ܝܘܕ. ܘܐܬܘܬܐ ܕܩܕܡ ܡܢܗ، ܩܕܡ ܕܐܗܐ ܚܠܦܫܡܐ، ܩܕܡ ܡܢܗ، ܟܐ ܗܘܝܐ ܗܡܫܐ ܦܬܝܚܬܐ، ܦܬܝܚܬܐ. ܒܒܝ، ܒܒܝ، ܝܢ ܒܒܝ، ܝܘܕ ܠܐ، ܝܘܕ ܒܢܘܫܗ، ܝܢ ܝܘܕ ܗܐ ܝܘܕ. ܘܠܝܬ ܠܗ ܬܦܘܬ ܓܘ ܪܬܡܬܐ، ܗܪ ܪܬܡܬܐ ܝܠܗ. ܒܒܝ، ܒܒܝ. ܒܬܝ، ܒܬܝ، ܒܝܬܝ، ܒܝܬܝ ܝܢ ܒܬܝ ܗܪ ܚܕ ܡܢܕܝ. ܐܝܕܝ، ܐܝܕܝ، ܐܝܕܬܝ، ܐܝܕܬܝ. ܝܥܢܝ ܝܘܕ ܒܢܘܫܗ. ܐܘܟܝ. ܘܡܢ ܩܕܡ ܦܪܩܚ ܠܗ ܐܗܐ ܚܠܩܬܐ، ܦܪܩܚ ܠܗ ܐܗܐ ܚܠܩܬܐ، ܐܝܬܠܢ ܐܢܝ ܢܘܗܪ̈ܐ ܒܘܬ ܚܠܦܫܡܐ ܩܢܝܐ. ܐܝ ܢܘܗܪܐ ܩܕܡܝܐ، ܚܠܦܫܡܐ ܕܩܢܝܘܬܐ ܡܨܝܐ ܕܫܩܠܝ ܕܠܬ ܕܡܠܘܬܘܬܐ، ܡܠܘܬܘܬܐ ܐܡܪܚ ܠܗ ܝܢ ܕܚܝܢܘܬܐ. ܐܝܟ ܕܝܝ، ܕܝܘܟ، ܕܝܟܝ. ܪܒܐ ممكن ܐܡܪܝ ܡܘܕܝ ܝܠܗ ܐܗܐ. ܐܢ ܐܗܐ ܝܠܗ ܚܠܦܫܡܐ ܩܢܝܐ، ܕܝܠܗ ܐܘܐ، ܥܡܗ ܕܠܬ ܕܡܠܘܬܘܬܐ، ܘܐܗܐ ܬܪܝ ܓܗ̈ܐ ܕܝܝ ܩܕ ܠܚܡܐ ܕܝܝ. ܐܝܢ أصل ܕܝܗ ܝܗܘܐ ܕܝܠܝ، ܕܝܠܝ. ܐܝܢܐ ܐܚܢܢ ܒܠܫܢܐ ܥܬܝܩܐ. ܠܫܢܐ ܕܪܝܐ ܠܐ ܡܬܒܚ ܠܗ ܠܐܟܐ. ܐܡܪܚ ܕܝܝ، ܕܝܘܟ. ܣܒܒ ܚܠܦܫܡܐ ܩܢܝܐ ܕܦܪܨܘܦܐ ܩܕܡܝܐ ܚܕܢܝܐ ܝܠܗ ܐܝܐ ܝܘܕ ܚܒܨܐ. ܦܐ ܕܠܬ ܩܕܡ ܡܢܗ ܕܝ، ܝ. ܬܪܝ ܓܗ̈ܐ ܩܕ ܡܨܚ ܪܬܡܚ ܠܗ، ܟܬܒܚ ܠܗ ܬܪܝ ܓܗ̈ܐ، ܕܝ ܘܝ. ܕܝܘܟ، ܟܦ ܪܟܝܟܬܐ، ܩܕܡ ܡܢܗ ܕܐܡܪܢ ܪܒܨܐ ܒܗܘܐ ܫܩܠܐ، ܐܝܐ ܕܝܘܟ. ܕܝܟ، ܙܩܦܐ ܩܕܡܗ، ܕܝܗ ܝܢ ܕܝܘ، ܕܝܗ ܝܢ ܕܝܘ، ܕܝܢ، ܕܝܘܟܘܢ، ܕܝܝܗܝ، ܝܢ ܕܝܝܗܝ ܒܝܘܕ ܗܐ ܝܘܕ. ܒܝܬ، ܢܘܗܪܐ ܒܝܬ. ܚܠܦܫܡܗ̈ܐ ܕܩܢܝܘܬܐ ܟܐ ܬܒܥܝ ܠܩܢܝܢܐ ܠܐ ܠܩܢܝܐ. ܒܓܢܣܐ ܘܒܡܢܝܢܐ ܟܐ ܬܒܥܝ ܠܩܢܝܢܐ ܠܐ ܠܩܢܝܐ. ܝܥܢܝ، ܐܢ ܩܢܝܢܐ ܕܟܪܢܝܐ ܝܚܕܢܝܐ ܝܠܗ، ܚܠܦܫܡܗ ܒܬ ܗܘܐ ܗܕܟ، ܝܥܢܝ ܕܟܪܢܝܐ ܝܚܕܢܝܐ. ܐܢ ܗܘܐ ܣܓܝܐܢܝܐ ܒܬ ܗܘܐ ܣܓܝܐܢܝܐ. ܠܩܢܝܢܐ ܠܐ ܠܩܢܝܐ. ܡܣܒܒ ܓܘ ܚܕܟܡܐ ܠܫܢ̈ܐ ܚܠܦܫܡܐ ܐܗܐ ܕܩܢܝܘܬܐ ܟܐ ܬܒܥ ܠܩܢܝܐ، ܠܐ ܠܩܢܝܢܐ. ܐܕܝܐ ܒܕܐܢܝ ܛܘܦܣ̈ܐ ܒܬ ܗܘܝܐ ܒܘܫ ܩܪܝܚܬܐ ܐܗܐ ܡܢܕܝ ܒܬ ܗܘܐ ܒܘܫ ܩܪܝܚܐ. ܝܥܢܝ، ܒܒܝ، ܒܒܐ، ܚܕ ܒܒܐ، ܒܒܐ ܕܝܝ. ܝܢ ܪܒܐ ܒܒܘ̈ܬܐ ܕܝܝ، ܐܘܦ ܗܪ ܐܘܢ، ܗܪ ܗܘ ܚܠܦܫܡܐ، ܐܗܐ ܚܠܦܫܡܐ ܠܐ ܬܒܥ ܠܕܐܗܐ ܫܡܐ، ܬܒܥ ܠܩܢܝܢܐ ܡܢܝ ܝܠܗ. ܐܢܐ ܚܕ ܝܘܢ، ܦܪܨܘܦܐ ܚܕܢܝܐ ܝܘܢ، ܗܪ ܒܬ ܦܐܫ ܐܘܐ. ܐܘܦܢ ܫܡܐ ܩܢܝܐ، ܝܥܢܝ ܡܢܕܝ ܩܢܝܐ ܝܠܗ ܠܐܟܐ، ܗܘܝܐ ܝܠܗ ܣܓܝܐܢܝܐ. ܒܒܘܟ، ܒܒܘ̈ܬܘܟ، ܗܪ ܐܘܢ، ܗܪ ܐܘܟ، ܐܘܟ، ܗܪ، ܝܥܢܝ ܒܛܒܥܐ ܝܠܗ ܠܦܪܨܘܦܐ ܩܢܝܢܐ ܕܡܢܕܝ، ܠܐ ܠܩܢܝܐ. ܩܢܝܢܐ ܝܠܗ ܦܪܨܘܦܐ ܬܪܝܢܐ ܚܕܢܝܐ، ܒܘܬ ܕܐܗܐ ܐܘܦܢ ܗܘ ܡܢܕܝ ܕܝܠܗ ܩܢܝܘ ܝܠܗ ܚܕ ܝܢ ܪܒܐ، ܝܠܗ ܕܟܪܢܝܐ ܝܢ ܢܩܒܬܢܝܐ. ܚܙܝܡܘܢ، ܝܡܐ، ܝܡܝ، ܝܡܘ̈ܬܝ. ܗܪ ܐܗܐ ܚܠܦܫܡܐ ܒܛܒܥܐ ܝܠܗ ܠܦܪܨܘܦܐ ܩܕܡܝܐ ܝܠܗ، ܒܛܒܥܐ ܠܡܢܕܝ ܕܦܝܫܐ ܝܠܗ ܩܢܝܐ. ܐܘܟܝ. ܚܪܬܐ، ܢܘܗܪܐ ܕܓܡܠ ܐܝܬܠܢ ܚܠܦܫܡܐ ܦܪܨܘܦܝܐ، ܐܕܝܐ ܠܦܪܨܘܦܝܐ ܦܐܙܚ ܒܣܒܒ ܠܦܪܨܘܦܝܐ، ܗܐ، ܚܠܦܫܡܐ ܦܪܨܘܦܝܐ ܕܒܝܫܐ ܟܐ ܕܒܫ ܒܣܘܥܪܢܐ، ܐܝܟ ܕܐܡܝܪܝ ܥܕܢܗ، ܘܬܒܥ ܥܠܗ. ܐܝܢܐ ܚܠܦܫܡܐ ܕܩܢܝܘܬܐ ܟܐ ܕܒܫ ܒܫܡܐ ܘܬܒܥ ܥܠܗ. ܘܐܗܐ ܝܠܗ ܦܘܪܫܘܢܝܐ ܒܝܠ ܕܐܢܝ ܬܪܝ، ܐܦܢ ܕܕܡܝܢܐ ܝܢܐ ܠܐܘܕܠܐ، ܐܘܕܠܐ ܡܬܟܬܒܚ ܠܗ ܒܥܐ، ܠܐܘܕܠܐ، ܐܢ ܒܐܣܟܡܐ، ܐܢ ܒܟܬܒܬܐ، ܟܐ ܕܡܝ ܠܐܘܕܠܐ. ܐܗܐ ܐܘܕܠܐ ܡܨܚ ܟܬܒܚ ܠܗ ܒܥܐ، ܡܨܚ ܟܬܒܚ ܠܗ ܒܐܠܦ. ܚܕܟܡܐ ܟܬܒܝ ܠܗ ܒܥܐ، ܚܕܟܡܐ ܟܬܒܝ ܠܗ ܒܐܠܦ. ܐܝܢܐ ܒܘܫ ܕܘܙ ܝܠܗ ܟܬܒܚ ܠܗ ܒܥܐ، ܣܒܒ ܡܚܠܘܡܚ ܐܘܕܠܐ، ܠܐ ܝܘܚ ܐܡܪܐ ܐܘܕܠܐ، ܐܡܪܚ ܐܘܕܠܐ، ܦܐ ܒܘܬ ܕܐܗܐ ܥܐ ܗܘܝܐ ܒܘܫ ܕܘܙ ܝܠܗ ܓܪܡܛܝܩܐܝܬ. ܠܐܟܐ ܦܪܩܐ ܝܠܗ ܐܗܐ ܚܠܩܬܐ، ܘܦܪܩܐ ܝܠܗ ܐܘܦ ܙܐ ܨܚܚܐ ܒܘܬ ܚܠܦܫܡܗ̈ܐ، ܘܦܘܫܘܢ ܒܫܝܢܐ، ܚܙܚ ܠܗܘܢ ܓܘ ܚܠܩܬܐ ܕܒܐܬܝܐ ܝܠܗ. ܒܕܐܗܐ ܒܐܬܝܐ